ኤርትርያ መቕረብ ነገኩም ቴሌቪዝዮን ኤርትራ ታበለ ሌኩም ሓይሳም ወሓይሳን መጣበላትና። ኣሰላሙ ዓለይኩም። ንልን ደክሌና እግል ዮም ሴዱ ሌላ ኣክባር እንቃድምልኩም። ኣክባር ለቀሪጉልኩም መሐመድ ጀማ መሐመድ ኣመራና። ካሰልፍ ላዕባይ ርእሱ። እጅትማዕ ልጅነት ተንፊዝየት ማሕበር ወጠን ኣዋልድ ኣንሳት ኤርትርያ ኣስመራ ገብአ። እት ኣቅሊም ጋሽ በርካ ከደማት ፍዲት ድድ ሕማም ያብሶ ትተላለ ህሌት። እት ኣቅሊም ግብለት ወራታት በራምጅ ሸትል ግሩም ልሄርር ክምሳላት ጌመማ። ሕኩመት ግብለት ሱዳን ወመዓረደት መትዓደይት ሕኩመት እግል አስሶ ዋፈቀው። ዲብ ኮንጎ ዲብ ስልሓም ሚሊሻ ለገብአ ህጁም ብዝሓም ክምሰል አስረተት አመረት። እብ ቻይና ወሩስያ ለቀርበ ስታት ረፍዕ መንዕ ቅብለት ኮርያ ከብጠ ሐግላ። ልጅነት ተንፊዝየት ማሕበር ወጠን ኣዋልድ ኣንሳት ኤርትርያ 13ይ ንዙም እጅትምዑ ዲብ ዮም 16 ወ17 ዲሰምበር ዲብ ኣስመራ ሰርገላ። እታ ምን ቀበት ዐድ ወካርጅ ለመጽአ ኣንፋር ልጅነት ተንፊዝየት ለሐድረ እቱ እጅትማዕ ማሕበር ዲብ ሰነት 2019 ዲብ መጃላት ሲያሰት፣ እቅትሳድ፣ እጅትማዕየት ወብዕድ ለሰርገሎ ወራታት ለትረከበ ዐውቴታት ወለሓለፈዩ መታክል እብ ተፋሲል እብ ሸክል ተቅሪር ናይ ክል አቅሊም ቀደመ ውህድግ አድዩ። እታ እሕትፋል ዝክረት 40 ሰነት መትአሳስ ማሕበር ወጠን ኣዋልድ ኣንሳት ኤረትርያ ኦሮ ምነ ሰርገለ በራምጃት ክምሰል ዐለ ሸራሕ ዲያላ፣ ፈዛዐት ኣዋልድ ኣንሳት እግል ትትወቀል መትነዛም እግል ወስዖት ወደቀቦት ክምሰሌመ ዐዋዲ ዴራይ እግል ሸነኮት ልግብእ ተውዕያት ወለትረከበት ፍገሪት ለከስስ ተውድሕ እብ ዕልብ እነት ተላ ትቀደማ። ምሽርከት ዲባ ተቅሪር ሐቆ ለወደያሁ ጎማት ወህድግ በራምጅ ሰነት 2020 እብ ዋጅብ እግል ልሰርገል ለሰደ አራ ቀደመያ። ርኢሰት ማሕበር ወጠን ኣዋልድ ኣንሳት ኤርትርያ ሰይደ ተካ ተስፋ ሚካኤል ዲባ ኣስመዓታ ከሊመት ካቲማ ማሕበር እት ለባይ ኣመል ህሌነ መርሐለት ለገብእ ቅወት ወፈዛዐት ኣዋልድ ኣንሳት እግል ተህሌ መትነዛም እንዳ ተረዳ ወመቅደሩት እንዳ ዐባድ እቅትሳድ ዐደን ዶር እግል አግድያ ዱልያት ክምሰል ሀለ አከደት። ማሕበር ወጠን ኣዋልድ ኣንሳት ኤርትርያ ሐድ 350,000 ስጁላም ኣንፋር ለቡ ማሕበር ቱ። እት ኣቅሊም ጋሽ ባርካ ዲብ ከርስ ክልኤ ሳምን ሐድ 750,000 ሸዐብ ድድ ሕማም ያብሶ ከደማት ፍድየት እግል ልንሳእ ልሸቄ እግሉ ክምሰል ሀላ ዲብ ዮም 15 ዲሰምበር ዲብ ባረንቶ ዲባ ገብአ እስትንቡረት ረስምየት ናይለ ፊራሮ ሸርሐ። ዳይሬክተር ፈርዕ ውዛረት ዓፍየት ኣቅሊም ጋሽ ባርካ ዶክተር ሓየሎም ክዳነ ዲባ ኣስመዐ ከሊመት፣ ሕማም ያብሶ እግል ዳፍዖት እብ ደረጀት ቃረት ርሒብ ከደማት ፍድየት ልሰርገል ክምሰል ሀላ ዲብ ለአክድ፣ ክምሰል ክፋል ናይላ ምን ክፍለት ወርሕ ኖቨምበር ዲብ ኩለ ኣቃሊም ዐድና ትሰርገል ለህሌት ፊራሮ ዲብ ኣቅሊም ጋሽ ባርካ እብ ዛይደት መሻረከት ሸዐብ ወአጅህዘት ሕኩመት እንቡት ክምሰል ሀላ ወድሐ። መጥመጦራ ምን 1 እስክ 30 ሰነት ለዓማሮም ኣንፋር ለትትሀየብ ፍድየት ያብሶ ምን 6 ወርሕ እስክ 5 ሰነት ዲብ ለልትረከቦ አጀኒት ቪታሚን ኤ እግል ልትሀየቦ ክምሰልቶም ለሐበረ ዶክተር ሓይሎም፣ ለበርናምጅ እግል ልሰርገል ዲብ ኩሉ መራክዝ ዓፍየት ክምሰሌማ ዲብ መዳርስ ወብዕድ ናይ ዶሉ መራክዝ ካፍየት መቅደረት በሸር፣ አድውየት ወአላት እንደ ትወጀዳ ለካድም እብ ሰፋየት ልሰርገል ክምሰል ሀላ አፍሀማ። እተ ፈርዕ መስኡል ውሕደት ዓፍየት መዓያ ወዓይለት አሰይድ ብርሃነ አብርሃ እግል ኤሬና ዲባ ሀበየ ሐብሬ፣ ለበርናምጅ እግል ልትዐወት ምስል ፊሒና ወመካሪት ናይለ ኣቅሊም ለልትሳነን መትነዛም ጋብእ ሰበት ዐለ፣ ለበርናምጅ ዲበ ተሐደደ እግል ወቅት እግል ልትመም መስኢት ክምሰል ሀላ ዲ አከደ። አሰይድ ብርሃነ እት ደንጎባ ክል ኔብራይ ዲብ ቅሩቡ ለልትረከብ መርከዝ እንዴ መጽአ ፍድየት እግል ልንሳእ ወጀኒቱ ከደማት ፍድየት እግል ለትህይብ አትፋቀደ። እት ኣቅሊም ግብለት ዲእላ ሰነት እላ ዲብ ስዕ መርከዝ ሸትል ምነ ሸተላ ዝያድ 1,100,000 ሸትለት ሐድ 962,000 እብ መዓያ ፊራሮ አዕማር ከረም ወአፍራድ ክምሰል ሸተላ ወኪል በዐል መዝ ሸትል ወሐይዋን ከደን አሰይድ ገብረ ሚካኤል በርሄ ሐበረ። እተ ዲብ ዮም 17 ዲሰምበር ዲብ በግአ ጌማም ዲብ በጥሔ ተውዴሕ አሰይድ ገብረ ሚካኤል ምነ ሸተላ ሸትል ለ76 ምን ምእት እሰኔት ደረጀት ክምሰል ሀላ ተአመረ። መስኡል ራቀቦት ርዝቅ ዕጨይ ወሐይዋን ከደን አሰይድ ገዛኢ ያዕቆብ ትረቱ ዲብ አቅሊም ግብለት ለትፈረረው 52 ዕቅበት ዕጨይ ሰሪት ዕጨይ እግል ራቀቦት ወዳፍዖት ጅህድ ትሩድ ሰርጉሎ ክምሰል ሀለው ዲብ ለሐብር እትለ ሰነት እለ እምበል ገበይ ቃኑንየት ዕጨይ ዲብ ለአሰርቶ ወፍሓም ዲብ ለግዕዞ ለትረከበው አንፋር ሐድ 826,000 ናቅፋ ክምሰል ጃዘው ሸርሐ። ምሽርከት እብ ተረቶም ርዝቅ ዕጨይ እግል ልትሐፈዝ ወበዳላ ጣቀት እግል ትትወጀድ ቃኑን ድጌ ወአዋጃት ሕኩመት እግል ለካይዳ ለልትቀረር ጀዛ ክምሰሌሁመ አህምየት ሸቲል እበ ከስስ ተዕብያት እግል ልግባእ ወብዕድ አራእ ቀደመው። ሓክም አቅሊም ግብለት አሰይድ ሀብተአብ ተስፋጽዮን ህዬ አንፋር ቤት ዕጨይ ወሐይዋን ከደን ስሪት ዕጨይ እግል ልትከራእ ወበርናምጅ ሸቲል እግል ልውሰዕ እዳረት አቅሊም ዝያድ ክምሰል ከድም አከደ። መካትብ ውዛረት ዐመል ወደማነት እጅትማዕየት ዲብ ምዴርየት ሻምብቆ ወድጌ ዲብ ድዋራተን ለልትረከበ ዓይላት ጉድዓት እብ ንዋይ ሳርሐየ። ለበርናምጅ ሰማን ዓይላት ምን ክል ምዴርየት እብ ዓመት 16 ዓይለት ክምሰል ሸምል ወእግል ክል ምነን ዐውል 10,000 ናቅፋ አጣል ወአባግዕ ክምሰል ተሀየበያ ተአመረ። ወካይል መክተብ ውዛረት ዐመል ወደማነት እጅትማዕየት ዲብ ክልኢቱ ለምዴርያት ዲብ በሀብዎ ሐብሬ፣ ቀደም እለ እብ ሕድ ለሸቤ ገበይ ለሳርሐየ ዓይላት እት ዐመላይ መናብረሆን አትሓያስ ክምሰል አርአያ ዲብ ሸርሖ፣ ሰዳይት ለገአት እግለን ዓይላት ህዬ፣ ሀደፍ ናይለ በርናምጅ እንዴ ፈሀመያ፣ እግል ብዕዳም መሰል ሰኒ እግል ልግባእ አትፋቀደው። ሰዳይት ለገአት እግለን ዓይላት ህዬ፣ እት አርወሐተን ተቅይር እግል ለአምጽአ እብ መሰባል ክምሰል ካድመ ሐበረየ። እት ምዴርየት አቆርደት ዲብ ወራታት ደሪስ ወአድረሶት ለጸንሐ መሻክል እብ አትሓያስ መሻረከት ወበቃዕት ደረሰ እግል አደቀቦት ገብእ ለጸንሐ ጅህድ ነቲጀት ትረከበት ምኑ። መስኡል ከደማት ተዕሊም እትለ ምዴርየት መምህር ገብረ ሚካኤል አልአዘር እግል ኤሬና ዲብ ሀበየ ሐብሬ፣ መደረሲን ወደረሰ እበ ለወደወ ጅህድ ሕበር፣ አብደዮት ወቀት እንዴ ሸነከ መትአያስ ደረሰ አትሓያስ እንዴ ገብአ ዲቡ፣ ሰነት ድራሰት 2018 ዐደድ ሐሊፍ ደረሰ እት ወጠንያይ እምትሓን ሳምናይ ፍስል ሐድ 20 ምእታይት ሌጠ ለዐለ፣ ዲብ 70 ምእታይት ክምሰል ትወቀለ፣ ዐደድ ደረሰ ህዬ እብ 10 ምእታይት ዐቦት ክምሰል አሰጀለ አትአመረ። ዲብ ዋጅብ ዕምሮም ድራሰት ለኢአሰብደው አጀኒት ክምሰል ዐሩ ውድየት ዲበ ክምሰሌመ ዐባይ ቅዌት እግል ለአብዱ ለትነሰ ምስዳር ለትትሐመድ ፍገሪት ትትረከብ ምኑ ክምሰል ህሌት ለሸርሐ መምህር ገብረ ሚካኤል፣ ዕልብ ንቃጥ አብደዮት ቅዌት ምን 48 ዲብ 85 ዐቦት ለርኤ ዲብ ሀላ፣ 10 ንቃጥ በርናምጅ ዐረዮት እንዴ ትፈተሐያ ካድመ ክምሰል ሀለያ ሸርሐ። መምህር ገብረ ሚካኤል ዲብ ደንጎባ ለኢተመ መሽሩዕ ብና ወዲብ ቴንዳት ወዳሳት ለአደርሰ ለሀለ መዳርስ ክምሰል ሀለ፣ እሊ ህዬ እግል ለገብእ ለሀለ ጅህድ መሻክል ከልቀ ሰበት ዐለ፣ እብ ጀት ምጅተማዕ ወሕኩመት መጠያስ እግል ልትሀየባ ትፈቀደ። እት ምዴርየት አቁርደት ርቱብ ከደማት ለለሀይባ ሰብዕ ረውደት፣ 25 ናይ እብትዳኤት፣ ስስ ናይ ምግባይት ወሐቴ ናይ ካልአይት ደረጀት መዳርስ ህለያ። ሓይሳም ወሐሰን ተጠበላትና ለግሉ ተበላልኩም አክባር ዓድ አቋል ሐጫር መታዕደይት አክባር ካርጅ መታባትኩም እንሴ። ሕኩመት ግብለ ሱዳን ወቅዋት መዓረደት ለተሐደደ ወቅት ቀደም ተምም መትዐደይት ሕኩመት እግል ለአስሶ ክምሰል ዋፈቀው ርኢስ ሲልቫኪር ሚያርዴት አትአመረ። ርኢስ ሲልቫኪር ዲብ አሸርሑ፣ ሕኩመት ግብለ ሱዳን ወእብ ሪያክ ማሻር ለትትመራሕ ቅዋት መዓረደት እግል ሰለስ ሰነት ዲብ መዲነት ጁባ ሐቆ ለወደው ህድግ ለሀለ እግሎም ክላፋት እበ ኢከስስ መትዐደይት ሕኩመት ውሕደት እግል ለአስሶ እትፉቃም ክምሰል ሀለው ሸርሐ። ክልኢቶም ለጀሃት ሓምሰይ ሰነቱ እድውር ለሀላ ነዓር ኖስ ኖስ ወነዓር ከርስ ዐድ እብ ገበይ ሰላም እግል ባልሐቱ ለለቀድር እትፋቅ ሰላም እንደ ፈረመው፣ ዲብ ሐልፈ ዮም 12 ኖቨምበር ናይ ሕበር መትዐደይት ሕኩመት እግል ለአስሶ ክምሰል ፋህመው ልትፈቀድ። ምናተ ሕኩመት ግብለ ሱዳን ወቅዋት መዓረደት ለእትፋቅ ፈዓል እግል ልግባእ ወቀት እግል ልትሀየቦም እበ ቀደመው ጠለብ በርናምጅ አሰሶት ሕኩመት ውሕደት እት ከርስ 100 ምዕል እግል ልጥራየም ክምሰል ቀረረው ልትአመር ህላ። ክልኢቶም ለጀሃት ዲብ እሊ እትፋቅ ክምሰል በጽሐው ልትሸረሕ ለሀላ፣ ዲብ ፈረሞት ለእትፋቅየት ተረት ዛይደት ለአግደው ቅዋት እበ ከልቀው ጨቀጥ ክምሰልቱመ ልትሀደግ። ሓይሳም ወሓይሳም ተጠበለትና እግል ዮም ምሴ ዱሉ ለዐለ አክባር ዴለ ታማ። ሰላመት ንትሬ።